ປາຕິຫານມີຈິງ ອອກຕົນຍາດໂຍມເອີຍ. ພະອາຈານເຄີຍອະທິຖານວ່າ ປາຕິຫານມີຈິງ ເຖິງຄິວຄຸນໂຍມແລ້ວນະ. ເສດຖີຄົນໃໝ່ ເສດຖີຄົນຕໍ່ໄປ ຂໍໃຫ້ເປັນຄຸນໂຍມ. ນ້ອມຮັບ ສາທຸ. ພະອາຈານເຄີຍອະທິຖານໃຫ້ໂຍມພໍ່ໂຍມແມ່ວ່າ ຂໍໃຫ້ຮອດຄິວຄຸນໂຍມ ເຖິງຄິວຄຸນໂຍມ. ແຕ່ມື້ນີ້ພິເສດເນາະ ເຖິງຄິວອາດຕະມາແລ້ວນະ ເຖິງຄິວຫຼວງພີ່ແລ້ວນະ ເຖິງຄິວພະອາຈານແລ້ວ. ເພາະວ່າຫຍັງ? ມີສັດທາຍາດໂຍມມາຖືສິນ ມາປະຕິບັດທຳ ມາສວດມົນພາວະນາ ໄດ້ຟັງເທດຟັງທຳຈາກພໍ່ແມ່ຄູບາອາຈານ ຖືວ່າເປັນມົງຄົນອັນສູງສຸດໃນຊີວິດ ໄດ້ມາຖືສິນ ໄດ້ມາສວດມົນ ມາປະຕິບັດທຳ ມາຟັງເທດຟັງທຳ. ໂອ້ ດີອົກດີໃຈ. ຂໍອະນຸໂມທະນາສາທຸບຸນກັບໂຍມພໍ່ໂຍມແມ່ໂຍມພີ່ ທີ່ມາຮ່ວມງານສວດມົນຖືສິນປະຕິບັດທຳຢູ່ວັດພະອາຈານເນາະ. ຄົນມາ ໂອ້ ມືດຟ້າມົວດິນ. ໜຶ່ງໃນນັ້ນກໍຍັງມີພໍ່ແມ່ຄູບາອາຈານເພິ່ນມາສວດມົງຄົນ ພາສວດມົນພາວະນາ ພະອາຈານໃຫຍ່ວັນຄຳ ພະອາຈານໃຫຍ່ບຸນທະວີ ພະອາຈານໃຫຍ່ສີທົນ ພະອາຈານໃຫຍ່ອຸດົມ. ໂອ້ ດີອົກດີໃຈ ພ້ອມກັບພໍ່ແມ່ຄູບາອາຈານທັງໝົດທັງມວນ 130 ອົງເນາະ. ຂໍຂອບອົກຂອບໃຈພໍ່ແມ່ຄູບາອາຈານ ຂອບອົກຂອບໃຈອອກຕົນຍາດໂຍມທີ່ມາຮ່ວມງານໃນງານນີ້ເນາະ ແລະກະອະນຸໂມທະນາບຸນກັບເຈົ້າພາບເຈົ້າສັດທາ ຄືໂຍມພໍ່ຄຳເຈນ ໂຍມແມ່ແກ້ວດວງໃຈ ຍາດຕິທຳຍາດໂຍມເນາະ ທີ່ໄດ້ມາຮ່ວມງານນີ້ກໍ ໂອ້ ຖ້າເອີ່ຍຊື່ເອີ່ຍນາມມາກໍຄືຊິບໍ່ໝົດບໍ່ທົ່ວລະ ເພາະວ່າມາເປັນໝື່ນເປັນແສນເນາະ ໃນໄລຟ໌ສົດກໍເປັນແສນ ເບິ່ງຍ້ອນຫຼັງ. ກໍຂໍຂອບອົກຂອບໃຈເດີ ໂອກາດໜ້າ ງານໜ້າ ມາຖືສິນມາປະຕິບັດທຳນຳກັນອີກເດີ. ຂໍຂອບອົກຂອບໃຈຈາກຈິດຈາກໃຈເນາະ ສາທຸ.